ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 12 ዩዮ ሰነት 2020 ጅምዐት ቱ። ከናይ ዮም በርናምጅ ክርን ሰእዮብ እግል ነአንብት አኽባር እግል እቅራ እግልኩም። ኤረትርያ ጻብጠቶም ለህሌት የመኒን ጌፈት ዓሳ እግል ልትጠለቆ ወዚር ርዝቅ ዓሳ ናይ የመን ሊከ ቀደመ። ለወዚር እንዴ አትላ፣ ኤረትርያ ስያደት የመን እንዴ ተዐረደት፣ በሐር የመን እንዴ ሃጀመት፣ እግለ ሰያዴን ክም ጸብጠቶም እንዴ አሸረ፣ ኤረትርያ እሊ መትአታታይ ዲብ የመን ምኑ እንዴ ጀመለት፣ እት ረአስ ጌፈት ዓሳ አከይ አፍዓል እግል ኢቲዴ ወስያደት የመን እግል ተሐሽም ወጅብ እት ልብል ሕዙር ሀላ። እት ዮም 3 ዩንዮ እሊ ነዓር እንዴ ኢለአነብት፣ ቅዋት በሐር ኤረትርያ እት ባካት ጀዚረት ዝቁር ሐኒሽ፣ እት 15 ጀልበት ለዐለው 120 የመንይን ጌፈት ዓሳ ክም ጸብጠው፣ ወእብ ሸፋግ እግል ልትዐጠቆ ሕኩመት የመን ጠልብ ህሌት። ኤረትርያ እግል እሎም ጸብጠት የመንይን ጌፈት ዓሳ፣ 63 ነፈር ምኖም ምን ጸብጠቶም ፈጅራተ ክም ዐጠቀቶም፣ ወለታርፋም ህለው እብ ሸፋግ እግል ልትጠለቆ ሕኩመት የመን ጠልብ ህሌት። ሕኩመት የመን እብ ጀሀታ፣ እግል የመንይን ጌፈት ዓሳ እግል ትዳፌዕ እተ አቴቱ ሐርብ፣ ሰማን ነፈር ቅዋት በሐር ኤረትርያ ክም ጸብጠት ልትሀደግ ሀላ። ሐይሳም መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና፣ ዮም ክልኦት መውዱዕ እንዴ ጸበጥነ ማጽአምኩም ህሌና። ሰልፍ ለትሰምዖ፣ ሐርብ ውካለት እብ ሰበብ ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሐይስ ስናት ምን ለትፈናተ ዔማታት ለአዳለዩ ፍንቱይ መውዱዕ አወላይ ክፋል እግል ንቀድም እግልኩም ቱ። ካልኣይ መውዱዕና፣ አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትርኤ ለሀለ ክላፍ ኤረትርይን እት ስያደት ወጠን ለሰብቦ መደረት ሐንቴ ለትብል አርእስ፣ ምስል እስታዝ ዐብዱረሕማን ሰይድ ለገብአት መቃበለት ካልኣይ ክፋል። መታብዐትኩም ወሻረከትኩም ዲብ እንሴ፣ እበ አወላይ መውዱዕና እግል ነአንብት። መርሐባ ብኩም ሓይሳም መተንሴት ክርን ሰእዮብ። ሐርብ ውካለት እብ ሰበት ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሓይስናት ምን ለትፈናተ ዔማት ዊኪፔድያ፣ ናይል ፖለቲክስ፣ አልጀዚረ እንግሊሽ ፕሮግራም፣ አሻም ቲቪ፣ ኢትዮጵያን ቻነል፣ ሂስቶሪ ፖለቲክስ ኦፍ ናይል፣ 1966 ወ1990 ለአዳለዩ ፍንቱይ መውዱዕ አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ሕኩመት አቶብያ በነ ከጥወት እንዴ ነስአት፣ ምስላ ምን ሖድ ኒል ለልትነፈዐ ድወል እንዴ ኢትትጋሜ፣ እግል ዔማት ጣቀት ለገብእ ሰድ ነሀዳ እግል ትብኔ ምን አንበተት ወሐር፣ ፍንጌ ምስር ወአቶብያ መሻክል ስያሰት ወዲብሎማስየት ወዶል-ዶል ህዬ፣ አስክ መሻክል አምን እንዴ ዘይድ ልትረአ ሀላ። እሊ ፍንጌ ክልኢተን ድወል ሱዱፍ ለሀላ አከይ መቅሬሕ፣ ክል ምነን ምስር ወአቶብያ በህለት ቱ፣ አህዳፈን እግል ለዐውታ እባ ለአስሳው ሕልፍ፣ ስያሰት ወዲብሎማስየት ክምሰልሁመ ደዓያት እዕላም ወተእይድ ሸዐብ እንዴ ተሓበረቱ፣ እት ኩለ ለመንጠቀት እግል ለአማድድ እንቡት ሀላ። ለክቱብ እሊ፣ ምስል ብንየት ሰድ ነሀዳ እግል ኤረትርያ ምን ቅሩብ ተእሲር እግል ልውዴ እታ ለቀድር ሐዲስ ተጠውራት ወተእሲር ዕላቀት ምስር ወአቶብያ እግል ልታይን ቱ። ኸልፍየት ብናእ ሰድ ነሀዳ ናይ ኢትዮጵያ። እት ዮም 30 ማርስ ሰነት 2011 እግል ልትበኔ ክም ትቀረረ፣ አምበል ዋስዐት መጋወለት በህለት፣ አምበል ዋስዐት ሸርተክ በርተክ፣ እግል ሐቴ ሳሊና ኮንስትራቶሪ ለትትበህል ናይ ኢጣሊ ሸሪከት እብ 4.2 ቢልዮን ዶላር እትፋቅየት ፈረመው። እሊ ለ6000 ሜጋዋት ከርሀበት ለጨንጌ ከዛን፣ ክምሰል ታማ እት አፍሪቅያ ለዐበ መሐጠት ከርሀበት እግል ልግበእ ቱ። እሊ ከዛን እሊ፣ እለ ለትበህለት ሒለት ከርሀበት እግል ልጨንጌ ገአ ምን ገብእ፣ ምን ነሀር አባይ ለሐሬ ምስር ክምሰል አታ፣ ነሀር ኒል ለልትበህል ምን ልውሕድ 79 ቢልዮን ሜትሪክ መክዐብ ማይ እግል ለአሽክፍ አው እግል ልክረዕ ህሌት እሉ። እሊ ናይ አሽከፎት ክርዓት ወመትነፍዖት ቱ ህዬ፣ ፍንጌ ምስር ወአቶብያ አከይ መቅሬሕ ካልቅ ለሀላ። ምስር ሐዞቼ እግል ትንቀስ ቱ ትብል እት ህሌት፣ አቶብያ ላኪን ኩሉ ረአሱ ለትነቅስ ሐዞት ይህሌት። ለዐዲል ልውሕዝ ለዐላ ነሀር እት መራት ናስር ሳድፍ ለዐለ ሀፈፍ አውመ ሸርብ ለዐለ ማይ እንዴ መልአ፣ ምስር ማየ ዝያድ እግል ልውሰዕ ቱ እንዴ ቴለቱ ለትትካሐድ። እዳረት መዐደይ ሕዱድ ወሓይዝ ወአንሃር እት እዲነ፣ አስክ 263 ላቶም መዐደይ ሕዱድ ለገልብቦ አው ለቀጡ አንሃር ወመራታት ህለ አላም። እሎም ሕዱድ እንዴ ተዐደው ለልሄሮ ወሓይዝ ወአንሃር፣ እብ እድንያይ ቀዋኒን ወእትፋቅያት ቶም ለልትመቃርሖ። አሕዳስ እትፋቅያት ማይ ምን አበን ጀደን ለአንበታቱ። እግል መሰል፣ እት ፍንጌ ላጋሽ ወኡማ ሰነት 2500 ቀደም ሚላድ፣ እት ነሀር ጢግሪስ ለትበጽሐት እትፋቅየት መትነፍዖት ማይ መሰል ካፍየት ተ። እትሊ ወቅት ቅሩብ ለልሐብሩ ወሳይቅ እተ ሐልፈያ 5 ሰነት፣ ዝያድ 137 እድንያይ እትፋቅያት ማይ ፍሩም ቱ። 37 ለገብእ ህዬ እብ ሰበብ ማይ እት ነዐር ብጹሕ ቱ። ሰለስ ምን እለን ህዬ እሙራም መዐዴ ሕዱድ ወወሓይዝ ለከስስ እድንያይ ቀዋኒን ቱ። ሐቴ፣ ለእብ ኢንስቲትዩት ኦፍ ኢንተርናሽናል ሎው ለትጠበዐት ኢንተርናሽናል ሪጉሌሽን ሪጋርድ ዘ ዩዝ ኦፍ ኢንተርናሽናል ክሮስስ ዋተር ፎር Purpose Other Than Navigation ለልትአመር ማድሪድ ዲክሌሬሽን በህለት እዕላን አውመ በያን ማድሪድ፣ ክልኤ፣ እት ሰነት 1966 እብ ኢንተርናሽናል ሎው አሶሴሽን ለልትአመር ለሳወ መትነፍዖት እድንያይ ማይ ለልአክድ እብ ቀዋኒን ሄልሲንኪ ለልትአመር ቀራር፣ ሰለስ፣ እሊ እብ UN Convention on the Law of the Non-Navigation Uses of International Watercourses ለልትአመር፣ እብ መነዘመት ምጅልስ ቅራን እት ሰነት 1977 ለሳደቀ አዋጅ ቱ። መነዘመት ምጅልስ ቅራን እድንያይ ማይ ለልሐሽም አዋጅ አስክ ሰነት 1977 ሰበት ይአፍገረት፣ እሊ አዋጅ ሓርያይ እግል ትሳድቅ ዝያድ 25 ሰነት ለነስእ ሕፍዝ እንዴ ወደ ዲብ ህሌት፣ ለመዐደይ ሕዱድ ለልውሕዝ ወሓይዝ ወመራታት፣ ሽርከት እግል ኩለን ድወል ለለአታግነ ቃኑን እግል ትሳድቅ ሽቅል ሀይን ክም ይዐላ ልትአመር። እትፋቅያት እስትዕማር ወመሻክሉ እት ነሀር ኒል ኤረትርያ ለትትረከብ እተን 11 ደውለት እብ ሑድ አውመ ብዞሕ ቅያስ ክል ደውለት ትውሐድ ወትብዛሕ ሐዞት ህሌት እላ። እለን ድወል እለን፣ እት ንዛም አትመቃርሖት ነሀር ኒል ለህለ ሀሌ፣ እብ አሳስ እትፋቅየት 1929 ክምሰልሁመ፣ 1959 እት ፍንጌ ምስር ወእተ መደት ለሀ፣ ውካለት ሱዳን ተትመቃርሕ ለዐለት ብርጣንያ እበ ትፈረመት ወሲቀት 29 ወ59 እንዳ ናብራ ጻንሕተን። እት ቀበትለ እትፋቅየት ብዝሕ ሸርሕ ምንመ ሀላ፣ ሽከረት ናይለ ወሲቀት ላኪን፣ ምስር ምን ማይ ሐዞት ብዝሕት እግል ትትነፋ፣ ሱዳን ህዬ ምነ ማይ ክም ምራደ እግል ተአሽክፍ ሐቅ ክም በ፣ ብዕዳት ድወል እብ አሽከፎት ልግበእ ወብዕድ አግቡይ ምን ጽበጥ ናይለ ውሒዝ እግል ለአንቅሳ ክም ኢልትሰመሕ እለን ለልብል ቱ። እለ እትፋቅየት እለ፣ እግለ መብዝሐን ድወል እብ ፍንቲት መንበዕ ነሀር ኒል ላተን ወዝያድ ኩሉ ለ80 ምእት ናይለ ማይ ለነብዕ ምነ ኢትዮጵያ ሐቀ ለልሀይበ አዋጅ ይዐላ። እብ ምሕተወ አው ጽበጥ ሌጠ እንዴ ኢገብእ፣ እብ ምልክየት ወወሲቀትለ እትፋቅየት እት ፍንጌ ድወል አፍሪቅያ እንዴ ኢትገብእ፣ እት ፍንጌ ምስር ወብዕደት እግል አፍሪቅያ ጋነ ላተ ደውለት ኦሮባ ተ ለትፈረመት። እትፋቅያት ወወሳይቅ ለከስስ ቬና ኮንቬንሽን፣ እት ማዳታ ሐተ ደውለት ህተ ለኢሻረከት እተ እትፋቅየት እምበል ምራደ እት ረአሳ ለልትፈረድ ዋጅባት ወሕቁቅ እግል ለህለ አለቡ ለልብል ዶል እንርኤ፣ እለን 11 ደውለት ነሀር ኒል ለልትበህላ እብል እትፋቅያት እሊ እግል ለአልትዘማ በን ሚ ኢኮን ለለአትካሕድ ቱ። ኢትዮጵያ ምን መደት ሀይለስላሴ እንዴ አንበተት፣ እለ እትፋቅየት እለ ዓድለት ክም ኢኮን አቢሀ እግለ እትፋቅየት ተርኤ ምንመ ዐለት፣ እሊ ከዛን እሊ ምን መደት ንጉስ ሀይለስላሴ ወኮሎኔል መንግስቱ ሀይለማርያም እግል ልትሸቄ ልትሐሰብ ክም ዐላመ ሐብሬ ህሌት። ላኪን፣ እለ እትፋቅየት ሐሳሲት ተ። ናይ በይኖም ከጥወት እግል ልንስኦ ይሐዘው። ምነ ናይ በይኖም ከጥዋት እግል ልንስኦ ለኢቀድረው እቡ ሰበብ፣ ምስር እት ዐስከርየት፣ ስያሰት፣ አምን፣ ድብሎማስየት ወዲብለ መንጠቀት ሲጥርስ ሰበት ዐለት፣ ምስለ እት መሻክል እትየት ወለትሰብበ መደረት ሰበት ፈህመው ቱ። እትለ ሐረይት ንቅጠት ለትከስስ እትፋቅየት ወወሳይቅ ቬና ኮንቬንሽን እት ማዳቱ ክእነ ልብል፣ ለገብአት ደውለት አው መነዘመት መንጠቀት እግለ ገብአ ልግበእ እትፋቅየት እግል ትሽጠብ አው እግል ትእቤ ለትቀድር እግለ እትፋቅየት እብ ገበይ ቃኑን ሌጠ ሐቆ ሸጥበታ ቱ። ሰበት እለ፣ ሕኩመት ኢትዮጵያ ወላመ እትፋቅያት ሰነት 1929 ወ1959 ኖሰ ምንመ ኢፈረመት እቱ፣ ወእግል ዐዳ ሐተ መንፈዐት ክም አለበ ምንመ ተአምር፣ እበነ እግል ትሽጠቡ ትቀድር ሚ ኢትቀድር ለለአትከሕድ መስአለት ተ። ሓድረት ሓለት ብናእ ሰድ አልነህዳ ወእት መጦሩ ልትርኤ ለሀላ ናይ ስያሰት፣ አምን ወዐስከርየት እት አካኑ እት ህላ፣ መሽሮዕ ሰድ አልነህዳ ምን ደነግብ ሰነት 2013 አስክ 95 ምን ምእት ሽቅሉ እንደ አታማ፣ ምን እለ መደት ቅርብት እንደ አንበታ፣ አስክ 750 ሜጋዋት ለቅያሰ ሒለት እግል ልጨንጌ ክም አንበታ ልትአመር። ሓይሳም መተንሴት ክርን ሰእዮብ፣ ሐርብ ውካላት እብ ሰበብ ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሓይስናት ምን ለትፈናተ ዔማት ዊኪፔድያ፣ ናይል ፖለቲክስ፣ አልጀዚረ እንግሊሽ ፕሮግራም፣ አሻም ቲቪ፣ ኢትዮጵያን ቻነል፣ ሂስቶሪ ፖለቲክስ ኦፍ ናይል 1966 እስክ 1990 ለአዳለዩ ፍንቱይ መውዱዕ አወላይ ክፋል ዲብ ለጠማም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። ባብር አነ እግል ሻምኪ፣ ሰብር አዩብ አስፈርኮ። ባብር አነ እግል ሻምኪ፣ ወዘላቱ ተሐለልኮ። ለለዘክር እግል ፍቲኪ እት ክል አካን ረሰምኮ። ለለዘክር እግል ፍቲኪ እት ክል አካን ረሰምኮ። ለፍቲና እግል ልንበር ሰንበላል ሬምኮ። ሳብር አነ እግል ሻምኪ፣ ሰብር አዩብ አስፈርኮ። ሳብር አነ እግል ሻምኪ፣ ወዘላቱ ተሐለልኮ። ለለዘክር ፍቲኪ እት ክል አካን ረሰምኮ። ለለዘክር እግል ፍቲኪ እት ክል አካን ረሰምኮ። ለፍቲና እግል ልንበር ሰንበላል ሬምኮ። ወሰፍክዎ እብ ሪም ምድር ወሰፍክዎ እብ ሕላሌ፣ ወሰፍክዎ እብ ሪም ምድር ወሰፍክዎ እብ ሕላሌ። ስኒን ብዬ ኢትሐሰብ ምን ዮም ኢኮን ወማሌ፣ ሐዚን ነብር እበይኔ ወአስር ሸማል እታሌ። ሰልፍ ፍቲ እንቲቱ ከም ፍቲኪ ልትደገም። ሰልፍ ፍቲ እንቲቱ ሻምኪ ዲብ ልብ ልትረሰም። ሰልፍ ፍቲ እንቲቱ ከም ፍቲኪ ልትደገም። ሰልፍ ፍቲ እንቲቱ ሻምኪ ዲብ ልብ ልትረሰም። አታጌኒ ለፍቲኪ ቀደርኮ እግል ኢዘም። አታጌኒ ለፍቲኪ ቀደርኮ እግል ኢዘም። ሐደግኪኒ እበይን የጽልመት በይን ዲብ ከደን። ረቢ ሰብር ለሀበኒ አስክ ታሪክ ልትደገም። ገለት መራ ምን አሬም በሱረታ ተጌስክዋ ጸንሐተኒ ዝክረታ። ወቅት ዕስረታ፣ አሲር አና ወሐዚን ነብር ወእሊ ኩሉ ሰበታ። ግልጽ በራ ምን አርፍ ወሱረታ፣ ለጌስክዋ ጸንሐትኒ ዝክረታ። ግለት በራ ምን አሬብ ወሱረታ፣ ለጌስክዋ ጸንሐትኒ ዝክረታ። ግለት በራ ምን አሬብ ወሱረታ፣ ለጌስክዋ ጸንሐትኒ ዝክረታ። እንደ ዐቅብ ወእጸበር ሕልም ገብአት ርእየታ፣ ሐፍንቼ ለመስከብየቶ ልትፋቀድ ዕሽረታ። አሲር አና ወሐዚን ነብር ወእሊ ኩሉ ብሰበታ፣ ግለት በራ ምን አሬብ ወሱረታ፣ ለጌስክዋ ጸንሐትኒ ዝክረታ። ግለት በራ ምን አሬብ ወሱረታ፣ ለጌስክዋ ጸንሐትኒ ዝክረታ። ኬረን ሰእዮብ። መርሐባ ብኩም ሐይሳም መተንሴት ክርን ሰእዮብ። አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ወዲብ ሶሻል ሜድያ ልትረአ ለሀላ ክላፍ ኤረትርዪን እት ስያደት ወጠን ለሰብበ መደረት ሐንቴ ለትብል አርእስ፣ መለሀይነ ዓድል ሳልሕ ምስል እስታዝ ዐብዱረሕማን ሰይድ ለወደየ መቃበለት እግል ዮም ካልኣይ ክፋል እግል ንቀድም እግልኩም ቱ፣ መታብዐትኩም እንሴ። ፈዲብ ኢሰያስ ሚ መስሉ ለአዳም ዐዱ ናይ ሙስልሚን በስ ለመስሉ፣ ላኪን ለሐቂቀት ሚ ተ? ኢሰያስ አወል ዐዱ ናይ አይ ወጠኒ ኤሪትሪ ቱ። ወአወል ናስ ናዩ ضحية ለገብአው ህዬኒ ለውላድ ከበሰ ወለክርስታን ቶም፣ ለክስታን ቶም። መሲሕይን ህቶም ቶም ለضحية ናይ ኢሰያስ ለገብአው። ቀደም ለእስላም እቦም እስትብዱይ ቱ። ወሐር እግሎም እንደ ቀትል ቱ እስክ ለአስመራ አተ። ፈብታሊ፣ ኢሰያስ ዐዳወቱ እግል እስላም ወእግል መሲሕይን እንደ ኢትገብእ፣ عداوته الرئيسية كانت للحركة الوطنية الإريترية. ለአኑ፣ እብለ ለአዳም ለኩሎም ለእግሎም አስተህደፈ ምን ትርእዮም፣ ምዩል ወጠኒ ለብዲቦም ቶም። ወብታሊ ግልል እግል ለአድዕፍ ዶል ለሐዜ ለዕንታት ወለ ሐንገል ናይለ አዳም፣ اللي هو ለሙኽ፣ ያኒ ለፈክር፣ ለሙፈክሪን ለልትበህሎ፣ ለሙተቀፊን ለልትበህሎ፣ ለወጠንይን ለልትበህሎ፣ ለአዳም ለለትመሕብር ዲብ ሐንቴሆም፣ ዙዐማእ ናይ ቀባይል ወዙዐማእ ናይ ጠዋይፍ ወለገብአው፣ እሎም ኩሎም እግሎም እንደ ቃትል ወእንደ እግሎም እንደ ለአድዕፍ ወእንደ ሳጅን መጽአ። አዜ ጠይብ፣ እሊ ዲብ እለ ፈትረት እለ ህቱ ለቀድረ ናይ ሐሶታት ልግበእ፣ ናይ አትፋርሆት ምን እስላም ልግበእ፣ ኩሉ ለስዩብየት ወድዩ ለዐለ ዲብ አርብዒናት ወዲብ ኸምሲናት ወስቲናት እስክ መ 91 ምን ዐድ ፈግረት፣ ህቱመ ከመለዩ፣ ያኒ ምን ስቲናት ምን ሜዳን አተ እለ ጀብሀት ዐዱ ነምበር ዋን ካሪሃቱ ወሐር ስዩብያተ ነምበር ቱ ብንስበ እግሉ ለዐለት ያኒ። ፈእብሊ ሰበብ ጀብሀ ክትሐቅቅ ልብል ዐለ ምን አወል ዮሙ፣ ያኒ ለአኑ ሀደፉ ለዐለ፣ ወፍዕለን ሐቀቀዩ ኢለ ሐድን ከቢር ያኒ። አዘ በገ፣ 30 ሰነት ለኤረትርየ ዶል ሐክመየ አስበት እኑ ህቱ ዐዱ ናይ ሸዕብ ኤረትርየ ክምቱ ወናይ ደውለት ኤረትርየ ክምቱ አትአመረ። ለአኑ፣ አወለን ሸዕበ ዐዳለት ከልአዩ፣ ሕቁቅ ሐርበዩ። አዳም እግል ለአስተስምር ለመጽአ፣ ሙተዐልሚን ምን አምሪከ፣ ምን አውሮፓ፣ ምን ከሊጅ፣ ምን ኩለ ዐዶታት ሙስተስምሪን ወሙተዐልሚን ኤሪትሪይን መጸው። እስክ አነ አምር ፕሮፌሶራት ምን አምሪከ፣ ውላድ በርዱ ውላድ ከበሳቶም፣ ያኒ ዐዶም ጌሰው፣ ምነ ጃምዓት እስትቃላቶም እንደ ገደመው ዲብ አምሪከ፣ ኤሪትርየ እግል ንእቴ ቱ ወዲብ ኤሪትርየ እግል ነአድርስ ቱ ቤለው ሐውነ ወሸዐብነ። ያኒ ተኸየል፣ ያኒ ዎሮት ዒሽ ዐለ ራትብ ዲቡ ዲብ አምሪከ፣ ዲብ ጃምዐ አምሪክየ እንደ ሐድገየ፣ አነ ዲብ ኤሪትርየ ሐተ እበላሽመ ምን ገብእ ዐጄ ከድም እንደ ቤለ፣ እግል ልእቴ ወለአተ ብዙሕ ዐለ። እሊ ኩሉ ክም ኢልትገሰ ወደዩ፣ ምን ጀዲድ እስክ አምሪከ ክም ለቀብል ወደዩ፣ አው እስክ ለአካን ምነ መጽአ። ሙስተስምሪን ምን ከሊጅ ለገይሰው ዐለው ሸሪካት እንደ ወደው ዐዶም እግል ብነው ወዐዶም እግል ኢደው፣ እሎም ኩሎም እሊሆም ወነስአ ምኖም ለዲፖዚት ናይ እሊ ናይ ሰላዲ ወከለ ለቀርቡ ዲበ ብኑክ፣ ሐተ الجدوى الاقتصادية اللي هو ال feasibility plan እግለ ቢዝነስ ለወደው ክምሰል ቢዝነስ ፕላን ወገለ እሊ ኩሉ አልሙሁም ነስአው እግለ ሸዐብ ወለ መሻሬዕ እንደ ፈሽለ እብ ራቅዴሆም ክም ፈግሮ ወደዮም። ፈእሊ ዝሉም እሊ እንደ ልብል እንደ ልብል እልዮም 30 ሰነት ከላስ ለአዳም ኩሉ አምረዩ። ለሸዐብ ኩሉ ለቃተለ ቃተለ ወለተአሰረ ተአሰረ ወለሃጀረ ሄነ ሃጀረ። አዘ ፊ ነሃየ ዳክለ ሸዕብየት ዲበ ህግደፍ ናዩ ናይለ ሕዝብ ኖሱ ዲቡ ህዬን መጽአ። አዘ ዲቡመ በርዱ ወጠንይን ለዐለው አው ከማን ውላድ ዐድ አስልይን አው ከማን ሽውየ ናይ ሸዕቦም ሐልዮት ለአርአው፣ ያኒ እሊ ሸዐብነ ከፍዮ፣ እሊ ሸዐብነ እንዘልሙ ህሌነ ለቤለው አው ከማን ሐተ ክእነ እግል ሊበሎ ቀድሮቶም ለልብሎም፣ ያኒ ፖቴንሻል ልቡሉ በእንግሊዚ፣ እግል እሎምመ እብ ሐት ሐቴ ያ ቀትሎም ያ አስሮም ወእንደ ልብል እለ ዲበ በጸሕነ። ዮም ውዘራሁ እንዴ ኢተርፎ ዲብ ስጁን ሀለው። ከረ አሕመድ አልሓጅ ወከረ ብርሃነ ብርሄ ወከረ ወድ ድሩዕ፣ ሀይለ ድሩዕ፣ ጴጥሮስ ሰለሞን፣ ያኒ ኩለ ዐደድ ቅያዳት ዐስከርየ ወቅያዳት ስያስየ ኩለ ናይለ ሕዝብ ለዐለት ኖሰ እሊ ዲቡ ስጁን አተዮም። ከአዜ ጠይብ እሊ ሐቆ ገብአ፣ ሚቱ ለልሐዘ ለሀለ እሊ እናስ እሊ? አዳም ዛቱ ነዓት ከረ ምን ሱልጠት ለቤለዩ ይዐላነ። እሊ ኩሉ ትስዒናት ሐቆለ ተሕሪር አዳም ፈርሓን ዐለ፣ ሰናይ እስትቅላልነ መጽአ፣ ወመውዱዕ ናይ ተባዱለ ሱልጠ ዛቱ ማ ካን አውለውያት ይዐላን እግለ ሸዐብነ። በስ ከፎ እንደ ወዴና እሊ ለስኒን ለሐልፌነ ዲብ ሕሩብ ወዲብ ቅታል ወዲብ ደማር ከፎ ኢዓደት ተዕሚር ወደ እግለ ለዐድነ ከምን ጀዲድ ነንጠልቅ እተ ነሐልሙ ለዐልነ ቀደም ዲብ አርበዒናት ሐቆ ጥልያን ፈግረው ምኒነ ለነሐዝየ ለዐልነ ኤሪትርየ ያኒ አልሙተጠውረ አልሙዝደሂረ ከፎ ዲቡ ነቀብል ዐለ ለህግያሁ። እሊ በገ አፍሸለዩ አዜ ከለመሽሩዕ አልወጠኒ አዜ ዲብ ዳክል ሱልጠት እንደ ገብአ አፍሸለዩ እግለ አው ከማን እግለ አፍሽሉ ሐዘ እስያስ። ላኪን መህመ ካን ክምሰል እብ ትግርኛ ልትበህል አልመሽሩዕ አልወጠኒ ዲብ ኤሪትርያ ድጉል ጎህሪ ልቡል፣ ያኒ اللي هو النار ممكن ተሐት ለአታፍእ ዶል ተህሌ ለአንተሄት ለከምደት መስለከ፣ ላኪን ትንክፍ ወእንተ ተበለት አነደከ ወተቃብል ከማን ሙምክን ነብራ ተበሽል እግልከ ያኒ። ፈለወጠንየት ክምሰላተ ዲብ ኤሪትርያ እለ ለአምር በገ ህቱ አዜ ከላስ ለቀድረ ኩለ እንደ ወደ አካን ለገይስ ዲበ መርሐለት ዲበ ባጽሕ ሀለ፣ ለአን አዳም ኩሉ ፎቅ ቤለዩ ፈንፈነዩ። አዜ በገ ዲብሊ መሽሩዕ እሊ፣ ዲብሊ ሙፍተረቅ ጥሩቅ አቴና፣ ዘለ ናይ አርበዒናት ለዐልናሀ ዲበ ህሌና አዜ። እሊ እስያስ ሐቆ ጌሰ በገ ለወድዕ ምን እግል ልግበእቱ። አዜ ለአዳም ለለአምረ ሚ ተ ለወጠንይን ለኤሪትሪን ኩሎም፣ ክስታኖም ወእስላሞም፣ ከመታሕቶም ወከበሳሆም ወደንካልያሆም ኩሎም እሎም፣ ዐድነ በስ ሰላም እግል ትግበእ ወዲሞቅራጥየት ወቃኑን እቡ እግል ልትሐከም ለአዳም፣ አልሓክም ወልመሕኩም ኩሉ እብ ቃኑን ልትሐከም፣ ለዐበ ወለነአሸ። ያኒ አዳም ገበን ወደ ምን ገብእ፣ ያኒ ጀሪመት ወደ ምን ገብእ፣ እብ ቃኑን ተሓክሙ፣ ምሽ እብ ላሊ እንደ በጸከ ወላ እብ ደሐ ምን ጽርግየ እንደ ነሰከ ተአበድዩ እንደ ኢገብእ፣ አዳም መሽክለት ለወደ ገይስ ወመሓሚ ወደ ወይግባኝ ልብል ወእሊታት እብ ቃኑን ለትትሐከም ኤሪትርያ እግላቱ ለሐልም ኩሉ ለኤሪትሪ። በገ እለ እግል ኢትምጸእ፣ እለ ነፍሰ ለመሻሬዕ ናይ አርበዒናት ለሸውሸረት አቴት ዲብነ፣ ወሐርመ ዲብ ሰውረትመ እንደ አቴት ለሸውሸረት ለወዴት፣ ነፍሰ ሀዚህ الأفراد ونفس المجاميع ونفس الأفكار አዘ ተቀብለ ሌት። ከቡት አዘ ሐዲስ ኢኮኒነ። ከሚቶም ለለሐዙ አዘ ለጀማዐት እለ ነፍሰ ልሕልም ቱ። ለትግራይ ትግርኝ ለልብል ሕልሙ ድድ አምሐራ ሊትመልካ ወእስላም ሊመሉከ ዐድ፣ እስላም ሊሀለው ዲበ ወአምሐራ ሊሀለው ዲበ እንደ ወዴከ ምን ቀድር ኩለ ኢትዮጵያ ወኤሪትርያ ምስል እንደ ወዴከ እግል ትሕከም። ኢቀደርከመ ምን ገብእ ዐለ ለገል ኤሪትርያ ወትግራይ እንደ ሓበርከ፣ ያኒ ሱልጠ ሙተሰሊጠ ዐለ ሙስተወ አልእቅሊም ገብእ እብ ኢትዮጵያ እንደ አስተብዴከ አስክ ሐተ ከረ ሶማል ወጅቡቲ ክእነ ዐለት አሕላም ለብዲቦም ወተሓሉፋት ከማን እንደ ወደው ምስል ዐዶታት ብዕድ ምን ኬን በሐር እሊ እግል ሊደው ለለሓልሞ ቶም። እለ ጀማዐት እለ መንተ ሚቱ ምሽክለተ ወገለ ምን ትብል፣ ነፍስ ዲብ ዛህረት ዲብ አርበዒናት ለዐለት ምኑ ኢተክተልፍነ ብዙሕ። ያማ ምነ አዝማት ናይ ሀውየት ወብዕድ ምኑ ብዙሕ ለረይሞ ኢገብኦኒ። ለብዕዳመ በርዱ ምስል አምሐራነ ወኢትዮጵያነ እንደ ገአነ በርዱ ሐተ ንግበእ ለልብሎ ምን እሊ ለመጽኦ ቶም። ላኪን ጠብዓን ባዕድ ተድሕያት ናይ 30 ወ40 ወ50 ሰነት ዲብ ኤሪትርያ፣ አዳም ልትከበቱ አለቡን እለ ዓይነት አፍካር። ጠብዓን ህቶም አዘ ምን እግል ሊደው በገ ለሓውሎ ዐዱ እግል ንክለቅ ብነ ወሀሚ። እለ ዐዱ ነፍሰ ለዲብ አርብዒናት ለወደዉ ወነፍሰ ዲብ አያም ሰውረት ለወደዉ፣ አው ከላስ እስላም ሀለው፣ እስላም እግል ልብልዑኩም ቶም፣ እስላም እግል ልሕረዱኩም ቶም እንዴ ቤልከ፣ ኮንቲኒየስሊ ፕሮፓጋንዳ ዶል ወዴ፣ በገ ዐዱ ሙሽተረክ ከልቅ ህሌከ መዕነቱ። ከእብሊ ሰበብ በገ ምን እሊ ተህዲድ ናይ እስላም እግል ትድሐኖ ሐውላኩም፣ እለ ትግራይኩም ዲበ አቅብሎተ፣ አው ከማን እለ እስዩብያኩም ዲበ ጊሶ ገብእ። መዐኑ አዜ እስዩብያ ናይ ዮም ወእስዩብያ ናይ አርብዒናት ሐቴ ኢኮኒን፣ ለአኑ እስዩብያ ናይ ዮም አዜ ትገየረት ከሌት፣ ብዛት በዕድ 27 ሰነ ሕኩም ናይ ወያኔ፣ ወአምሐረ ጠረፎም ጸብጣም ሀለው፣ ስከዘ ጠብዓን ለሒለቶም ክምሰል ለዐለት ኢኮኒኒ። ወያኔመ ለተሐዝዮም ስላሖም ወሰላዲዮም ደነሰው እተ ትግራዮም ዕቁባም ሀለው። ወኦሮሞ ወለብዕድ ቆምያት ከማን ክምሰል በዲር ይሀላነ። ፈብታሊ ሙምክን ሕልም ናይ ዐባይ ኢትዮጵያ ለልብል አዜ እግሉ ቶም እብ ዐባይ ትግራይ እግል ልቀዩሩ ሙምክን ለሓስቦ ሎ። ላኪን ሕልም ቱ ክምሰል ለቤልኩ። እግል ሚቱ ሕልም ለእግል ልትበህል አወለን፣ ዲብ ኤሪትርያ ቤት ሸሂድ ሊሀበት ይሀላኒ። እሊ ሸሂድ እሊ ደሙ ለትከዐ ዲብ እሊ ዐድ እለ፣ እሊ ኩሉ ቁረ ወእሊ ኩሉ ዐዶታት ለነደ ዲብ እሊ ሕሩብ ናይ ሐርብ ልኢባደ ለማረሰ ለሽቢል ሐቆ እሉ ኩሉ ተድሕያት እሊ፣ ያኒ ወሐር ከማን 30 ሰነቴን ተሐት እስያስ ለተሐከመዩ ምን ዐዛብ ወሰብር ወእሊ ኩሉ፣ ኤሪትርያ እግል ትግራይ እግል ትግበእ ወለ ኤሪትርያ እግል ኢትዮጵያ እግል ትግበእ ለለሐዜ ኤሪትሪ፣ ኤሪትሪ ለአሲል ለገብአ። ብገድ ነዘር ሐተ አስሉመ ሙምክን ምን ትግራይ ገብእ ዎሮት ኤሪትሪ አው ምን አይ አካን ገብእ ምሽክለት ኢኮኒኒ። ላኪን ለአሳለት ሚ ተ ትዝህር አው ተዐብር እበ፣ እብ ተመሱከክ بالمشروع الوطني الإريتري። እሉ እቡ ሐቆ ትመሰከ እንተ ኤሪትሪ እንተ። ምሽ ሙሽክለ ሐቆ አቡከ ትግራዋይ ገብእ ወላ አሙከ አምሐራይ ገብእ ምሽ ሙሽክለ። ላኪን አሀመ ሺ እንተ ሀል እንተ መዓ المشروع الوطني أو لا። ፈእሊ መሽሩዕ አልወጠኒ እሊ፣ አዜ እሊ በዕድ ኩሉ ሀዲ ተድሕያት፣ ዲብ ትግራይ ወለ ዲብ አምሐራ ለልትዘበ መሽሩዕ አለቡኒ። እሊ እሙር ቱ። ላኪን ምህቶም ለሐዙ፣ ሙምክን ሐረከት እርሃብየ እንደ ወዴከ፣ ሐረከ ፋሽየ እንደ ወዴከ፣ ፋሺስተ ያኒ፣ ክምሰል አያም አርብዒናት ለገብአ ሸፈቲት ወሊታት እንደ ወደው ዲብ ቃተሎት አተው። ለአኑ الحجة بالحجة ما يقدروا يقاوموها። ሲያሰት እብ ሲያሰት ወፍክር እብ ፍክር እግል ልቃውሙ ኢቀድረው፣ ሐተ ዲብ አርብዒናት። መዓ እኑ ለኤሪትሪይን ለአስሓብ አልመሽሩዕ አልወጠኒ ለዐለው ኤሪትሪይን ብሰጣ ቶም፣ ያኒ መዳርስ ናይ ጥልያን ለአርበዕ ፈስል ለደርሰው ቶም፣ ዛቱ ጃምዓት ለትኸረጀውመ ይዐለው ግና ለአያም ለይ። ፈማ ባለክ ዮም ናስ ዐንደነ ኸሪጂን ናይ ጃምዓት ወኸሪጂን ናይ ሰውረት ወኸሪጂን ናይ ተጃርብ ሙክተሊፈ ናይ ዐዶታት ሙክተሊፈ ለረአው፣ እብሊ ወድሊ ኢልትሀዘሞኒ። ላኪን ህቶም ወዱ ሒለት ለአስተክድሞ በቀ፣ ዘ እንሰር ለእንሰርቱ ለእርሃብ፣ እርሃብ ፍክሪ ወዱ ዲብ ከዘ ህቱ ቱ፣ እሊ እብ ትግርኛ ስነ አእምራዊ ኩናት ልቡሎ፣ እሊ ህወ አልሐርብ ነፍስየ እግለ ጥሉቃም ጠልቆ ዲብከ። ለህለ ወምዕል እበ ዓዕ ልብሎ ለአመጹ ወልትመየው ያኒ። ፈእቡ ሽወየ እግል አዳም ሽወየ ሸውሸረት ለአቱ ዲቡ ሙምክን፣ እግል ገሌሁ ሙምክን ለአትፋሩሁ ወሀከዘ ያኒ። ሐቆሁ ቀድረው ምን ገብእ ያኒ እብ እዴመ ለአቱ እስክ ቃተሎት ወክእነ በጽሖ ያኒ። ፈዲብ እሊ መሻሬዕ እሊ ቶም ለለአቱ። ጠይብ እሊ እግል ሚ ቱ ወመን ቱ እግል ለአይዱ ለቀድር ለትብል ያኒ ሱኣል እግል ትምጸእ ቱ። እግል መስለሐት ሸዐብ ኤሪትርየ ሐቆ ኢገብአኒ፣ ወእግል መስለሐት ተድሕያት ናይ ሰውረት ኤሪትርየ ወሸዐብ ኤሪትርየ ሐቆ ኢገብአኒ፣ መን ቱ ለሙስተፊድ ምን እሊ መሽሩዕ እሊ ምን ትብል፣ በርዱ፣ እሊ ዲብ እሊ ለአቴከ፣ እለ ለአዳም፣ መሰለን ዲብ ህግደፍ ለህሌት መጃሚዕ ህሌት፣ ላ ተንተሚ ምን ክላል ዐመልሀ እሊ ለወደዉ ለጀራይም ዲብ ሸዐብ ኤሪትርየ፣ ዲብ ሸዐብ ኤሪትርየ ክም ኢወኩሉን አትአመረው ቶም፣ ላ የንተሙ ኢለይ፣ ያኒ። እለ መጅሙዐት እለ በገ፣ ሐቴ ህተ ትኩን ህየ ልሙስተፊደ፣ ለአኑ ሸውሸረት ዶል ተአቴ፣ እግለ ሕኩም ናየ ለአረይሙ፣ ወህታመ ምን ሕሳብ ወምን ዕቃብ ክም ረይም ወድየ፣ ያኒ። ወሐር እግለ ሸዐብመ ልቡሎም፣ አሃ፣ ረኢኩም፣ ንሕነ ጌስነ ምን እንገብእ፣ እለ መጃሚዕ እለ እግል ትምጸአኩም ቱ ለልብል የን አትፋርሆት መጽበጥ ወድዎም ያኒ። ፈእለ መጅሙዐት እለ ክም ተስተፊድ ተአምር፣ እለ መጅሙዐት ሐዋሊን እስያስ ለህሌት፣ ህየ ልሙስተፊደ ምን እሊ ሸውሸረት እሊ። ካልአይት ኬን መንተ፣ ኬን መረብ ጌስከ ምን ገብእ፣ ሙምክን እት ትግራይ አዜ ዛሂረት ህሌት። ወህታመ ሚ ተ፣ እግል ኩሉ ትግራይ ትመስልኒ፣ ላኪን ፊአ ምን ተጋሩ ምን ልርኦ ህለው፣ አዜ ኢትዮጵያ ኩለ እግል ንሕከማ፣ ንሕነ ኩለነ 6% ንሕነ ዲብ ኢትዮጵያ። እለ ኢትዮጵያ 27 ሰነ ሐለብናሃ፣ አልሙሁም እብ ሒለት ወእብ ሲያሰት። ላኪን እግል ነአስተምር ኢንቀድር፣ ለአኑ ኦሮሞ፣ አምሐራ እሎም አዕዳዶም ያኒ ሰለስ አርበዕ አዕዳድ ናይ ተጋሩ ቱ። ወሐር ዲብ ዐዶም ለህለው ቶም። ከበገ ምን ለሐዙ ቶም እለ መጅሙዐት እለ ምትረ መስለከ፣ ልብሉከ፣ ንሕነ ኤሪትርየ እንደ ጸበጥና፣ እግል ትግራይ ሐቆ ሙስተቅለ ገብአት ምን ገብእ፣ በሐር ብነ ነስተፊድ ምኑ። ወሐር ደውለ ቀውየ ሐውጋነ ሄነ ሐተ ዲብ ኢትዮጵያመ ልግበእ ወለ ዲብ መንጠቀት القرن الأفريقي እግል ንሰይጠር እንቀድር። نحن نكون القوة الوحيدة። ህቶም መሰል ናዮም ዲብሊ ክምሰል ደውለት እስራኤል አው ደውለት ያኒ አቅውያ ለገብአያ ወዲባ አቅሊም ለብዲበን፣ ያኒ ሶት ለብዲበን። እግል ክምሰል ናይ ገብአት ሕልም ሀለ እግሎም። ዳክል ኢትዮጵያመ ተረፍነ ምን ገብእ ልብሎ፣ ምስል አምሐረ ወምስል ኦሮሞ ወለብዕድ ቀውምያት እግል ንትሳዌ እንቀድር፣ ለአኑ ዐደድና ወሊነ ኢሰምሕነ። ወዐድነ ሄኒ ኩለ ለትግራይ ሄኒ በርዱ መዋርደ ሄኒ መሕዱድ ቱ። መዐኑ አዜ ስክ እትጃህ ሑመራ አራዲ ናስአም ሀለው፣ ናይ ወልቃይት ለዐለ ስክ እሊ አራዲ ናይ ዝራዕያ ቱ ጠብዓን። ወአዜ ዲቡ ለወልቃይቶም ልግበእ ወለ አምሐራሆም ወገሌሆም እሊ መናጥቅ እሊ መናጥቅ ታብዕ ለአምሐራ ወታብዕ ለጎንደር ቱ ልቡሎም ወዲብ እሊ ስራዕ ሀለ አስለን ወሙምክን ተንፈጅር ሕሩብ። እስክ ከረ እትጃህ ራያ ምን ገይስ የን ዲብ ራያ ከማን ነፍሰ ሺ መጣልብ ህሌት እሊ ናይ መናጥቅ ናይ አምሐራ ቱ ወንሕና ትግራይ ንሕና ለልብል ክእነ ሐረካት ህሌት። ወብሊ እትጃህ ሸርቅመ ምን ገይስ መናጥቅ ናይ ዐፈር ለነስአው ሀለ። ህቶመ ዲቦ በርዶ ክም ጣልቦም ለአምሮ። ላኪን ህቶም ለሐዙ ለትግራይ ብአይ ወሲለ እሊ መናጥቅ ዝራዕየ እንደ ጸበጥከ ወብሊ ምን ግረ ምን በሐር ምን ጸብጥ፣ ናይ ትግራይ ሬኔሳንስ አለ ሁወ ምሉክ ናይ ዲብ እደ አምሐረ ለዐለ ዲብ ትግራይ እግል ለአቅብል ናይ ውድየቱ እምካንያት ሀሌት ለልብል ክምሰሉ ሕልም ሀለ እግሎም። እሎም ላኪን ኩሉ ሸዐብ ትግራይ ኢወክሎኒ፣ ኢመስሉኒ፣ ወኩሉ ቅወ ናይ ትግራይ ከማን ኢመስሎኒ። አዘ ለልትሃገሉ ሀለው መጃሚዕ ሰጊራ ተ፣ ወሰባብ ሸባብ ሙምክን ሽወየ ጣይሽ ወለ ታሪክ ሰኒ ለኢቀርአ ቱ። እሊ ዲብ ክልኤ ክፉል ቱ፣ ሰሩ ልብል ላ፣ አይወ፣ ትግራይ ትግርኛ ምስል እንደ ተሓበረ፣ ሐተ እንደገና ደውለት ናይ ሪፓብሊክ ናይ ትግርኛ እንወደ ልብለከ። እሊ ሪፓብሊክ ናይ ትግርኛ እሊ እብሊ ዐለ ሕሳብ አልአምሐራ ለእትጃህ ሑመረ ለገብእ ቱ መዕነቱ፣ ወእብሊ ዐለ ሕሳብ ለቀውምያት አልኤሪትርየ ታንየ ፊ ዲብ ደንካልያ ወዲብ መታሕት ወኩል እሊ በሐር ለአሕመር ለህለ ዲቡ፣ ለአኑ ዲቡ እሊ መናጥቅ ናይ ትግርኛ ኢኮኒን አስለን፣ ያኒ፣ ወብታሊ ሐው ዲቡ ናይናቱ እግል ሊበሉ ሐው ወላዝም እግል እሊ ሸዐብ እሊ የሐርብ ልኢባደ እግል ሊደው ዲቡ ቶም፣ ያ ከማን ሲስተማቲካሊ ዲብ ጀሀል ወዲብ መጃዐት እንደ ለዓይሽ ወህቶም ዲባ መናጥቅ እሊ ወዱ መዕናት ሰትልመንትስ ወዱ፣ ያኒ ዲሞግራፊክ ቼንጅ ወዱ፣ ያኒ አዜ ከለ ሐረካት እሊ ለምን ትርኢኩም ሰሉቶም ልብሎ ንዕሙስ ወዝ ዐዲ፣ እሊ ደንከል ምን ሶማል ማጽአም ቶም፣ ወለጻሁ ምን ሶማል ቶም፣ ወእሎም ምን እለ ማጽአም ቶም፣ ክሎ እንደ ቤለው፣ ከንዕሎም ምጽኦ ከስከኖ ዲብ ለአካን ልብሎ ለው። ፈእሊ ጠብዓን ሐረከ ወጠንየ ቀውየ ኤሪትርያ ዛህረት ምን ገብእ፣ ለአኑ ለሐረከ ወጠንየ ዜድ ደዓፈት ከሌት፣ ለአኑ ሕሩበ ኩሉ ድድ እስያስ ወድድ እስያስ እንደ ቃተለ መሳድር ናይ ደውለት እንደ ጸብጠ ወናይ ድወል ሙሳዓዳት እንደ ነስአው ኩሉ አድዓፋያ ከጸንሐ። ከአዜ ህቶም እሊ ሀጓፍ ልቡሉ እብ ትግርኛ እሊ ህወ ጋፕ ክሉቅ ለሀለ እግሉ ቶም ህቶም ፊል እግል ሊደው ለለሓውሎ። ላኪን ብዙሓም ሀለው አዜ ለአዳም እሊ ወዱ ህለው፣ ኢዓደት ነዘር ወዱ ህለው። ወእግል እሊመ ክምሰል ለእንተ ለቤልካሁ ዲበ መድኸል ናይላ ህግያከ፣ አዳም ለአንተብህ እግሉ ህለ፣ ደርሱ ለምን እሸ መጽአ ሀለ፣ መንቱ ለሙስተፊድ ምኑ፣ ወእግልሚ ለሐዝዉ ለው፣ እግልሚ ክእነ ወዱ ለው እንደ ልብል አዳም ልርእዩ ሀለ። ያኒ ፊ ኩል አልአሕዋል፣ ለመውዱዕ ጠብዓን ሐረከ ወጠንየ ናይ ኤሪትርየ ህታተ ለተሰብቱ ወህታተ ሄኒ ፊ ነሃየ ለተሐስሙ። ያኒ ወለ ሐረከ ወጠንየ ኤሪትርየ ሄኒ ናይ ኩለ ኤሪትርይን ተ፣ እስላመ ወክስታነ፣ መታሕተ ወከበሳሀ፣ ምን ትጃህ ሕዱድ ጅቡቲ እንደ አስተብዴከ እስክ ቅሮረ እስክ ግርማይከ አው ግርማይከ፣ እሊ ኩሉ ኤሪትርየ ኩለ ህታተ ለትመስሉ ለመሽሩዕ አልወጠኒ። ያኒ እሊ መሽሩዕ አልወጠኒ ህቱ ሐው ቀንጻ ምን ገብእ እሊ መዋዲዕ እሊ ኩሉ ልትሐሰም ወኩሉ ሐቴ ካይን አካኑ ጸብጥ። ለምሽክለት ናይ እሎም ግተ አምረ፣ ፍክር ምን ገብእ ወጥሙሕ ምን ገብእ ምሽክለት ኢኮኒኒ። أي واحد يقدر يحلم زي ما عايز يعني. لكن على حساب شعوب وعلى حساب قبائل وقوميات ومناطق ወእግል አዳም እንደ ሀደድከ እግል ልቅተለኩም ቱ፣ ወዲብ ኮንሰንትሬሽን ካምፕ እግል ክሬኩም ቱ፣ ገሌታት እንደ ትበህለ ሐው ገብእ። ላኪን እሊ ጀሪመት ተ፣ ያኒ እለ ፋሽየት ተ፣ እለ ናዝየት ተ። والنازي والفاشي هذا دائما فاشل ቱ። ለአኑ እግለ ህቱ ሐተ ለከድሙ ሌኮ ለልብል እቡ ቱ ለአስተብደ። ክምሰል ለቤለው አዜ እስያስ እንደ ለአስተብደ እበ ውላድ ከበሰ እቦም አስተብደ። እንደ ቃትሎም፣ እንደ ሳጅኖም፣ እንደ ልብሎም ማጽአ እስክ አስመረ ያኒ። ቀደሜሁመ ምን ትርኢ ሐተ ዲብለ ሐረከት አንድነት ለዐለው ከማን ህቶም ቶም አወል ናስ ለዲብ ነደም ለአተው ዲብሊ መውዱዕ እሊ። እስክ ሰሮም ለአንተሐረው ዐለው። ምነ ቅያዳት ናይ እሊ ለዐለው፣ ያኒ ዲብ ኤሪትርያ ለዐለው፣ ለናይ መሽሩዕ ናይ ኢትዮጵያ ክቡታም ለዐለው ያኒ። ፈብታሊ እሊ ቀደም አዘ ፋሽል ቱ፣ ወታሪክየን ከማን ዲብ አልማንያ ወዲብ አይ አካን ለትረአ ዲቡ ለናይ ናዚ ዳይመን ፋሽል ቱ። ዮም አልማንያ ምን ታሪኩ ከጅል፣ አይ አልማኒ ዶል ትትሃገቡ፣ ምን ታሪክ ናይ ናዚን ከጅል እንዲኮን ኢለአፍተክር ቡኒ። ወአዳም ኩሉ ለአምሩ ለናይ ሐስላ ለናይ ሆሎኮስት ልግባ ወለለ ኩሉ አዳም ሪጀክት ዋድዩ ቱ፣ ራፍዱ ቱ ያኒ። ፈብታሊ አርድየት አለቡኒ ዲብ ኤሪትርያማ ምን ገብእ፣ الفكر الفاشي ما عنده أرضية يعني እግል ልትበህል ቀድር ያኒ። እብሊ እግል እሽርሖ ቀድር ለኸልፍየቱ ወለ አብዓዱ بشكل عام እብሊ ርእዩ አነ፣ ወአሀም ሺ ላኪን ለተሰዲ ለሀዛ ሹ እስሙ፣ እግል ነአምረ ለብነ ከፎ እንደፋዕ ዐን ሕቁቅ ናይ ሸዐብና ወሙክተሰባት ናይ ሸዐብና ወመሽሩዕና አልወጠኒ እሊ ምን ክላል አልወሕደ አልወጠንየ። አልወሕደ አልወጠንየ፣ ኤሪትርይን እብ ኩሉ አጥያፎም፣ አዲንየ ወልቀበልየ ወልእቅሊምየ ምስል እንደ ገብአው፣ ንሕነ ለንሐዝየ ኤሪትርየ፣ መሐመድ ወለ ግርማይ ወለ ገብረ ክርስቶስ ወለ ዐብዱረሕማን ለለሐክመ እንደ ኢትገብእ፣ ከፎ ትትሐከም ለዐድነ፣ ኩለነ ከፎ እብ ዐዳለት እነብር ዲበ። ወንዛም ሕኩም ከማን እሊ ንዛም ልትቃየር ቱ። ምሽክለት ኢኮኒኒ። ዮም መሐመድ ለሐክም ፈጅር ግርማይ ገብእ፣ ሐቆ ዮሐንስ መጽእ፣ ሐቆ ዐሊ ገብእ። ሙምክን ያኒ ለሊቱ። ላኪን አሀም ሺ ለዐድ ከፎ ትትሐከም ቱ። መን ለሐክም እንደ ገብእ ከፎ ትትሐከም። ዐድ እብ ቃኑን ትትሐከም፣ እብ ድስቶር ትትሐከም ሐቆ ገብአት ምሽክለት ኢኮኒኒ። ሐተ ዲብ ኬን ለምለም ትግበእ ወለ ሐሊማ ትግበእ፣ ግርማይ ልግበእ ወለ መሐመድ ልግበእ፣ እሎም ኩሎም ኸላስ እብሊ ቃኑን ወእብሊ ድስቶር ለለሐክሞ ሐቆ ገብአው ምሽክለት ኢኮኒኒ። አቱ ወገይሶ፣ መጽኦ ወገይሶ ክምሰል አዳሞም ያኒ። እሊ ትበገ፣ እሊ መሽሩዕ እሊ አይ ዋሕድ ለአተፍቅ ዲቡ። ምስል እሊ ለረፍድ አለቡ። ወሐር ኸይራት ናይ ኤሪትርየ ሄኒ ብዙሕ ቱ። ኸይራት አወል ዲብ ሸዕበ ሀላ። ለሸዕብ፣ ሸዕብ ምን አሕሰን ሽዑብ ቱ። ንሕና እዘ ዲብ ህጅረት አዳም ብዙሕ ረኤና ያኒ፣ አጅናስ ብዙሕ ረኤና። ላኪን ሸዕብ ኤሪትርየ ፍዕለን ሸዕብ ሙተመይዝ ቱ። ፊሁ ኼር ያኒ፣ አዳም አማነት ለፈቴ ወሐቂቀት ለፈቴ። እሊ ጠብዓን እሊ ሰቃፈት እሊ ሙምክን እግል ለአድዑፉመ ሓወለው ገብኦ ለሰዓሊግ ዲብ አስመረ ሐክሞ ለሀለው፣ ላኪን እሊ ሸዐብነ አሲል ቱ፣ እሊ ጻብጡ ቱ ያኒ። ካልኣይት እሊ በሐርነ ምን ጠረፍ ለጠረፍ እሊ ኩሉ በርዱ ሰርዋት ቱ። ያኒ ሰርዋት ከደምየ ህለ ዲቡ ምን ክላል አልመዋኒ፣ ወሰርዋት ማዕደንየ ህሌት ዲቡ፣ ወሰርዋት በሕርየ ህሌት ዲቡ። ያኒ እግል ሸዐብ ኤሪትርያ እንደ ከፈ እስክ ሸዐብ ድወል ጅዋር ገብእ። ያኒ ለኼር ናይ ኤሪትርያ ሙምክን እስክ ድወል ጅዋር በጽሕ። ንሕነ አልሐረከ አልወጠንየ አልኤሪትርየ፣ አልመሽሩዕ አልወጠኒ አልኤሪትሪ፣ እግል ኤሪትርያ እንደ ገብአ ኼር ናይ ኤሪትርያ እስክ ዲብ ጄራነ ለገይስ ገብእ ማዕነቱ። ፈእብሊ ሰበብ ንሕነ ዳይመን ሙትፋእሊን ንሕነ። አሀም ሺ ለለትሐዜ እሊ ዕንቅፋት ጋብእ ለህለ ዲብ እሊ 30 ሰነት ለደፈነ ለዐለ እሊ ቤለው ወትበህለው ወያኒ መጃሚዕ ያኒ ዲብ እንቅሳማት ወዲብ እንሽጣራት ለተዓይሽ ምን እሊታት እንደ ፈግራ የ ጀማዐ እሊ መሽሩዕነ ሐቴ ቱ። ሐር ሐቆለ ድስቱር ወደውለት ወዴነ ወአስተለምነ ወሸዐብነ አስተለመ ሕቁቁ ወስያደቱ፣ ሐቆሀ አምጽእ በርናምጅከ ናይ ሕዝብከ ወዲበ ሸዐብ ክረዩ። ሐር ሸዐብ ለሐድድ እንተ ተሐይሱ ወለ ለኢለሐይሱ ህቱ ኖሱ ለሐርዩ፣ ማ ምሽክለ። ፈለአካን እግል ኩለነ ትከፊ። አዜ ለትከፋፍለነ አለቡን። አዜ በስ ከፎ እንደ ወዴነ ኤሪትርየ ነአንቅዘ። ክምሰለ ማሌ ከፎ እንደ ወዴነ ኤሪትርየ ነሐርረ ለዐለት፣ አዜመ ከፎ እንደ ወዴነ ኤሪትርየ ነአንቅዘ። አንቅዘ መዕናሃ ያኒ ሳልቬሽን ናይ ኤሪትርየ ህቱ ገብእ ለመሽሩዕነ። ለአኑ እሊ ንዛም እሊ እንደ ገይስ ምስሉ ኤሪትርየ እግል ትህገግ ቱ ለልሐዜ። አይ ዲክታቶር ሕደግ እሊ ክምሰል እሎም ዱኸላ እንደ ኢገብእ፣ ሐተ ሙጀረድ ዲክታቶር፣ አይ ዲክታቶር ለልትመነዩ ክምሰል እብ ትግርኛ መሰለ አድጊ ድሕረይ ሳዕሪ ይብቆሎ ልብል ቤሎ። مع إنه أنا أحترم الحيوانات بشكل عام، والحيوانات እሊ ለሸዐብና ለትከድም ወለ እሊና ብዙሕ ማለት እሊ ብዲበ ያኒ ክድመተ ብዙሕ ቱ። ላኪን መዕ ሀዘ ኩሉ ለዲክታቶር አትሐሳስባሁ ዳይመን አነ ወደቅኮ ምን ገብእ፣ አነ ጌስኮ ምን ገብእ፣ አነ ሞትኮ ምን ገብእ፣ ግረየ ለዐድ ሰዐር ኢልብቀላ ቱ ለመሽሩዕ ናዮም። በገ እሊ እንደ አመርነ ንሕነ ዐድነ ከፎ ነድሕና። እንቃዝ መዕና አድሐኖት መዕነቱ። ዐድነ ነአድሕን። ድሕነት ሀገር እንዴ ቤና እዘ ሐወ ሸቄና፣ ያኒ ለዐድ እግል ፈጅር እብ ምራድነ እብ ቀዋኒን በስ እንዴ ወዴና ሬከ አሕዛብነ እንወዴ፣ ሲያሳትነ እንወዴ፣ አፍካርነ እንጠርሕ፣ ወኩሉ ሺ እብ ዲሞቅራጥየት ወኩሉ ሺ እብ ቃኑን እግል ንዲሮ እንቀድር እንሻአላህ። ፈእሊ መሽሩዕ አልወጠኒ ዲብ እለ እንዴ አርተከዘ፣ አዳም ኩሉ ሕድ እንዴ ጸብጠ፣ ሕድ እንዴ አምነ፣ እሊ መሽሩዕ እሊ ዲቡ ሐወ ረከዘ ምን ገብእ ለእንትሳር በሲጥ ቱ። ለአነ ዲብ ዐድና ዲብ እስያስ ወመጅሙዐቱ ወህቱ ወጭፍራሁ ሑዳም ቶም። ወምን ሸዐብ እንዴ ፈርሀው ቶም ለነብሮ። فبالتالي الشعب هو الأقوى، والمشروع الوطني هو مشروع ናይ ሸዐብ ቱ። ሓይሳም መተንስያትና፣ አህዳፍ ትግራይ ትግርኛ ወአጋዝያን ቀዲም ወሐዲሱ ወዲብ ሶሻል ሜድያ ልትረአ ለሀላ ክላፍ ኤረትርዪን እት ስያደት ወጠን ለሰብቦ መደረት እት ሐንቴ ለትብል አርእስ፣ መለሀይነ ዓድል ሳልሕ ምስል እስታዝ ዐብዱረሕማን ሰይድ ለወደየ መቃበላት ካልኣይ ክፋል ዲብ እለ ታምም ሀላ። ሳልሳይ ክፋል ተትመጽእ ሳምን እግል ልትቀደም እግልኩም ቱ። ኤሪትርያ ሐሪረት ኢልተምተም መቅጠና፣ ሀለ እግለ አወንን ለውላደ ምን ርሕመ። ወዮ፣ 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 ዕንዱቅ ሀለ አዜመ ወእግል ዐማረት ከምከመ። ገቼ ዲብኪ ርእዩ እንቲቱ ምራየቼ፣ ገቼ ዲብኪ ርእዩ እንቲቱ ምራየቼ፣ ቃልየት ዐጄ ጸላም ዕንቼ፣ ቃልየት ዐጄ ጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፋጀል ወገንድል ሽፍርዬ፣ ዒማት ሐዩት ምድርዬ። ገቼ ዲብኪ ርእዩ እንቲቱ ምራየቼ፣ ገቼ ዲብኪ ርእዩ እንቲቱ ምራየቼ፣ ቃልየት ዐጄ መጸላም ዕንቼ፣ ቃልየት ዐጄ መጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፋጀል ወገንድል ሽፍርዬ፣ ዒማት ሐዩት ምድርዬ። ዔማት ምድር እንቲቱ ኢትነጽፍ፣ ወኢትትሀጌ ሐዩት ወልድ ክል ፈጅር። ወለምን ክትወለደ ለዐጀብ ገብአው ምስትንክር። ፍራስ ርሱር አምዒቶም እብ አማን ኢትሀገው ምንኪ ወኢቀረው ክዲም ምድር። ለሸንገል አዋል አምባ እግል ሸዕቡ ገሜ ወሽፍር። ትሽድ እግሎም እምኖሳ አውኪር ለሰብ መራን ሕዱድ ሐልፈ ሻማታ ከገብአው እግላ ከራም ኢትዋለበው እት አፍያት ለጅናይ ፈቅደው ወወል ደዓት አማን ምን በልስ ወትነቅም እምኖሳ እምኖሳ ኤሪትሪያ ቦም ሰሜት ወሸኔ። እንቀንን ወእንገንድል ታሪክ ብና ይትሐሜ። ምን ሀበዮም ቀጣይን ከምሰልና፣ ደሀብ መስሎ ዲብ ኢንሻውር ወኢንገሜ። ወሀበት እንቲ ወአማነት ወቃሊ በዲር ልተምኔ። ረፍዕ እግልና ምን እምብል ወሐለልናሃ ተለሌ። እብ አድማይ ቃሊ ማጸታ ለኢልትበለል ወኢበሌ። ረአሸይ ትብል ወምአሼ ወሐቆ እለ ኢትትዐሬ። አዜማ ምን ሞት ኢንገሜ እብ ሕበር ጀላሃ ጀላሃ ንኡሽ ወዐቢ ኬለብ ሕነ ወሕጌ። አምዕል ህሌት ከዱረት አብ ሐሊብ ሰእየት ብዬ ለልኡል ገብእ መስከባ። ሸዕባ ወቀይ ታለማ ወክሉ እግላ ትከብከበ። ወገሌ ተሪህ ጽልመት ፍራተ ግልዔ ባታለ ምን ክል ፍድግ ተአከበ። እታ ገብአት ሀመቱ ወዲማ ለእግላ ትካለበ። ከመስከብ ቃናት እድንያ ተርፈ ትርሃን ወተልቡት። እንከ ዲቡ ወንስኔ ረቂቅ ኒበል ወሕፉዝ። ብዝሕት ውሕድት ንትቃበል ዐቢ ልግባእ ወንኡስ። ህታት እምበር ወተሌ ወንርኤ ሰኔተ ሰኔተ እግል ሰባለ ሰንደልተ ወፍሩር። ገቼ ዲብኪ ርእዩ እንቲቱ ምራየቼ፣ ገቼ ዲብኪ ርእዩ እንቲቱ ምራየቼ፣ ቃልየት ዐጄ ጸላም ዕንቼ፣ ቃልየት ዐጄ ጸላም ዕንቼ። ውቅል ትግባእ ስሜትኪ እግልዬ፣ እግል እፋጅል ወገንድል ሽፍርዬ፣ ዔማት ሐዩት ምድርዬ። ወውቅል ትግባእ ስሜትኪ እግልዬ፣ ውቅል ትግባእ ስሜትኪ እግልዬ፣ እግል እፋጅል ወገንድል ሽፍርዬ፣ እግል እገንድል ወፋጅል ሽፍርዬ። ሐቆ መደት ፈርወተ ኢትትቀላዕ ሕርበተ ወኢትትደውደል ሕቀተ። ቀጥር ሀላ ዔቅበተ። አወርሐት ይምሬ ወሰነት ክል ፍድግ ወሐርት እብ ደምነ ተዐሸለት። ክባት ማሕበር ተዐገለት። ታሪክ ክል ምን እሳት ምሳት ሕፍን ላይም አባያን ጣይም። ከም ኢሰብክ ወሳግም። እትኩም ሀለ ሰዮባ ምን ዕንታት ዕቆባ ክል ኦሮ ኢቶባ። እክል አካን ከሎባ። ሐቆ መደት ፈርወተ ኢትትቀላዕ ሕርበተ ወኢትትለውሌል ሕቀተ። በጥር ሀላ ዔቅበተ። አወርሐት ይምሬ ወሰነት ክል ፍድግ ወሐረት እብ ደምነ ተዐሸለት። ክባት ማሕበር ተዐገለት። ታሪክ ክል ምን እሳት ምሳት ሕፍን ላይም አባያን ጣይም። ከም ኢሰብክ ወሳግም። እትኩም ሀላ ሰዮባ ምን ዕንታት ዕቆባ ክል ኦሮ ኢቶባ። እብ ክል አካን ከሎባ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ኤረትርያ ጻብጠቶም ለህሌት የመኒን ጌፈት ዓሳ እግል ልትጠለቆ ወዚር ርዝቅ ዓሳ ናይ የመን ሊከ ቀደመ። ለወዚር እንዴ አትላ፣ ኤረትርያ ስያደት የመን እንዴ ተዐረደት፣ በሐር የመን እንዴ ሃጀመት፣ እግለ ሰያዴን ክም ጸብጠቶም እንዴ አሸረ፣ ኤረትርያ እሊ መትአታታይ ዲብ የመን ምኑ እንዴ ጀመለት፣ እት ረአስ ጌፈት ዓሳ አከይ አፍዓል እግል ኢቲዴ ወስያደት የመን እግል ተሐሽም ወጅብ እት ልብል ሕዙር ሀላ። እት ዮም 3 ዩንዮ እሊ ነዓር እንዴ ኢለነብት፣ ቅዋት በሐር ኤረትርያ እት ባካት ጀዚረት ዝቁር ሐኒሽ፣ እት 15 ጀልበት ለዐለው 120 የመንይን ጌፈት ዓሳ ክም ጸብጠው፣ ወእብ ሸፋግ እግል ልትዐጠቆ ሕኩመት የመን ጠልብ ህሌት። ኤረትርያ እግል ለእሎም ጸብጠት የመንይን ጌፈት ዓሳ፣ 63 ነፈር ምኖም ምን ጸብጠቶም ፈጅራተ ክም ዐጠቀቶም፣ ወለታርፋም ህለው እብ ሸፋግ እግል ልትጠለቆ ሕኩመት የመን ጠልብ ህሌት። ሕኩመት የመን እብ ጀሀታ፣ እግል የመንይን ጌፈት ዓሳ እግል ትዳፌዕ እተ አቴቱ ሐርብ፣ ሰማን ነፈር ቅዋት በሐር ኤረትርያ ክም ጸብጠት ልትሀደግ ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።